ໃຊ່ ເພາະເລືອກຈະເປັນສ່ຽວ ເພາະເປັນສ່ຽວທີ່ລາວ. ເຂົ້າໃຈ ໃຊ່ ເພາະເລືອກທີ່ຈະໂອນສັນຊາດ ເພາະຈະໂອນສັນຊາດເປັນຄົນລາວ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາພົບພໍ້ກັນຢູ່ທີ່ເຮືອນຄືເກົ່າແຫຼະພີ່ນ້ອງ ບໍ່ໄດ້ໄປໃສ ຢູ່ບ້ານລ້ຽງລູກ ເຝົ້າເປັດເຝົ້າໄກ່ ເຝົ້າເຮືອນຄືເກົ່າ ດູແລເຮືອນຄືເກົ່າເນາະພີ່ນ້ອງເນາະ. ສາວຕຸກເອງກໍເພິ່ງຈະຖູບ້ານແລ້ວຮຽບຮ້ອຍເນາະພີ່ນ້ອງເນາະ. ພໍຖູບ້ານແລ້ວແລ້ວກໍມາອັດຄລິບ ມາເວົ້າຈາກັບພໍ່ແມ່ພີ່ນ້ອງເນາະພີ່ນ້ອງ. ຜົມກໍຈະຟູໆແດ່ເດີພີ່ນ້ອງ. ນີ້ແຫຼະພີ່ນ້ອງ ວິຖີຊີວິດຂອງແມ່ລູກອ່ອນເນາະພີ່ນ້ອງເນາະ. ຜົມກະຈະຟູແດ່ເນາະພີ່ນ້ອງ ສາວຕຸກເອງກໍຕ້ອງຂໍໂທດຂໍອະໄພໃນຄວາມຟູຂອງຜົມແດ່ເດີເນາະພີ່ນ້ອງ. ສ່ວນທາງບ່າວດອນກໍຄືເກົ່ານັ້ນລະພີ່ນ້ອງ ເພິ່ນໄປເຮັດວຽກຕັ້ງແຕ່ເຊົ້າໆພຸ້ນເນາະພີ່ນ້ອງເນາະ ໄປຂັບລົດຕາມປົກກະຕິຂອງເພິ່ນນັ້ນລະພີ່ນ້ອງ. ແຕ່ວ່າມື້ນີ້ນະ ເພິ່ນຈະກັບບ້ານໄວແດ່ເນາະພີ່ນ້ອງ ເພາະວ່າເພິ່ນຕ້ອງມາຂົນຕູ້ຊ່ວຍລຸງເພິ່ນເນາະ ເພາະວ່າລຸງຂອງເພິ່ນກະ ຕູ້ຂອງເພິ່ນມີງານນະພີ່ນ້ອງ ເພິ່ນກະເລີຍຈະຕ້ອງມາຂົນຕູ້ຊ່ວຍລຸງເພິ່ນໄປງານແຕ່ງເນາະພີ່ນ້ອງ. ງານແຕ່ງກະຢູ່ທີ່ບ້ານຂອງບ່າວດອນນັ້ນລະພີ່ນ້ອງ ຢູ່ທີ່ບ້ານດອນປາໄຫຼເນາະພີ່ນ້ອງເນາະ. ມື້ນີ້ເພິ່ນກະເລີຍຈະມາບ້ານໄວຜິດປົກກະຕິແດ່ເນາະພີ່ນ້ອງເນາະ. ແລ້ວມາມື້ນີ້ພີ່ນ້ອງ ສາວຕຸກເອງກະມີເລື່ອງລາວດີໆ ທີ່ຈະເອົາມາເລົ່າສູ່ພໍ່ແມ່ພີ່ນ້ອງຟັງເນາະພີ່ນ້ອງ ເປັນຄລິບດີໆ ທີ່ກ່ຽວກັບພີ່ນ້ອງໄທລາວຂອງເຮົາຄືເກົ່ານັ້ນລະພີ່ນ້ອງ ຄືທີ່ຜ່ານມາ ແລ້ວກະປັດຈຸບັນນີ້ເນາະພີ່ນ້ອງເນາະ. ຄືຄວາມສຳພັນລະຫວ່າງໄທລາວຂອງເຮົານະ ເລີ່ມດີຂຶ້ນມາເລື້ອຍໆເນາະພີ່ນ້ອງ ໄດ້ຍິນແຕ່ຄຳດີໆ ເຫັນແຕ່ສິ່ງດີໆເນາະພີ່ນ້ອງ ບໍ່ວ່າຈະເປັນປະເທດລາວເອີຍ ເຖິງປະເທດໄທ ກໍມີແຕ່ສິ່ງດີໆ ມັກແຕ່ສິ່ງດີໆ ເຫັນແຕ່ສິ່ງດີໆເນາະພີ່ນ້ອງ. ແລ້ວທາງຄົນໄທເພິ່ນໄດ້ເອີ່ຍມາກໍຄືມັກຄວາມເປັນລາວ ຮັກຄວາມເປັນລາວ ແລ້ວກະແບບວ່າມັກຄົນລາວເນາະພີ່ນ້ອງເນາະ. ຄືແບບວ່າທັງສອງປະເທດນະພີ່ນ້ອງ ມັກຮັກເຊິ່ງກັນແລະກັນເນາະພີ່ນ້ອງ. ໄທມັກວັດທະນະທຳລາວ ລາວມັກວັດທະນະທຳໄທເນາະພີ່ນ້ອງ. ຄືແບບວ່າທັງສອງປະເທດນະ ຕ່າງແບບວ່າຮັກເຊິ່ງກັນແລະກັນເນາະພີ່ນ້ອງ. ເຊິ່ງສາວຕຸກເຫັນຄວາມສຳພັນແບບນີ້ແລ້ວ ສາວຕຸກຮູ້ສຶກດີເນາະພີ່ນ້ອງເນາະ. ແລະມາມື້ນີ້ພີ່ນ້ອງ ສາວຕຸກຈະເອົາມາເວົ້າສູ່ພໍ່ແມ່ພີ່ນ້ອງຟັງ ນັ້ນກໍຄືເປັນຄລິບຂອງດາລາຊື່ດັງລະດັບປະເທດເນາະພີ່ນ້ອງ ເປັນດາລາຕະຫຼົກຊື່ດັງລະດັບປະເທດເນາະພີ່ນ້ອງ ທີ່ເພິ່ນເອງນະ ມາຊື່ນຊອບໃນຄວາມເປັນລາວ ມາມັກວັດທະນະທຳລາວເນາະພີ່ນ້ອງ ແລະເພິ່ນກະເອີ່ຍຂຶ້ນມາຄຳໜຶ່ງເນາະພີ່ນ້ອງ ຖ້າຫາກວ່າຈະໃຫ້ປ່ຽນສັນຊາດ ເພິ່ນຂໍປ່ຽນເປັນສັນຊາດລາວເນາະພີ່ນ້ອງ. ໂອ້ຍ ພີ່ນ້ອງ ສາວຕຸກໄດ້ຍິນຄຳນີ້ ສາວຕຸກຮູ້ສຶກໃຈຟູຂຶ້ນມາເລີຍເນາະພີ່ນ້ອງ ດີໃຈພີ່ນ້ອງ ດີໃຈ ທີ່ດາລາທີ່ດັງລະດັບປະເທດຂະນະນີ້ນະ ເພິ່ນມາມັກວັດທະນະທຳລາວເນາະພີ່ນ້ອງເນາະ ຈົນຢາກມາເປັນສ່ວນໜຶ່ງໃນປະເທດລາວເນາະພີ່ນ້ອງ. ສາວຕຸກໄດ້ຟັງຄລິບນີ້ ໄດ້ເຫັນຄລິບນີ້ ສາວຕຸກດີໃຈ ແລ້ວກໍຮູ້ສຶກໃຈຟູຂຶ້ນມາເລີຍເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເນາະພີ່ນ້ອງ. ເປັນຄລິບທີ່ທາງລຸງໝ່ຳເພິ່ນໄດ້ເວົ້າກັບລູກຂອງເພິ່ນເນາະພີ່ນ້ອງ ເວົ້າກັນກ່ຽວກັບວັດທະນະທຳລາວນີ້ລະພີ່ນ້ອງ ມັກໃນຄວາມເປັນລາວ ຊື່ນຊອບໃນຄວາມເປັນລາວເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເດີ. ກ່ອນອື່ນໝົດ ສາວຕຸກເອງກະຕ້ອງຂໍອະນຸຍາດນຳເຈົ້າຂອງຄລິບແດ່ເດີ ທີ່ຈະເອົາຄລິບດີໆນີ້ລົງມາເຜີຍແຜ່ຕໍ່ເນາະພີ່ນ້ອງເນາະ. ໃຊ່ ເພາະເລືອກຈະເປັນສ່ຽວ ເພາະເປັນສ່ຽວທີ່ລາວ. ເຂົ້າໃຈ ໃຊ່ ເພາະເລືອກທີ່ຈະໂອນສັນຊາດ ເພາະຈະໂອນສັນຊາດເປັນຄົນລາວ. ເຮົາຍັງພໍພູດໄດ້ໄງ ອາຫານການກິນທຸກຢ່າງ ອາຫານການກິນດ້ວຍ ແລ້ວກໍພໍ່ຊອບສຳນຽງທີ່ພູດ ແລ້ວກໍການແຕ່ງກາຍຂອງເຂົາ ໜ້າຮັກ ພໍ່ຊອບຜູ້ຍິງທີ່ໃສ່ຜ້າຖຸງ ໄມ່ຮູ້ເປັນໄລ ເວລາເຂົາໃສ່ຜ້າຖຸງໄປທຳງານຂ້າລາຊະການ ງາມ ໄງ ເພາະວ່າງາມ ສວຍງາມມາກ ງາມ ແລ້ວເຂົາພູດແບບເນີບໆ ແລ້ວສະຖານທີ່ທ່ຽວເຂົາກໍເຍອະດ້ວຍນະ ສະຖານທີ່ທ່ຽວນີ້ເໝາະກັບຄົນທີ່ຊອບທຳມະຊາດມາກເລີຍນະ ໃຄທີ່ທ່ຽວເມືອງໄທຊະຈົນທົ່ວແລ້ວເນີ້ຍ ກໍຂໍແນະນຳໄປທີ່ ອີກທາງເລືອກໜຶ່ງ ໃຊ່ ໄດ້ເລີຍ ຍິ່ງໄປໄຫວ້ພະ ໂອ້ຍ ຫຼາຍວັດເລີຍທີ່ນັ້ນນະ. ເປັນຈັ່ງໃດພີ່ນ້ອງ ພໍໄດ້ຊົມຄລິບໄປນຳກັນແລ້ວເນາະພີ່ນ້ອງເນາະ. ໂອ້ຍ ພີ່ນ້ອງ ສາວຕຸກນະ ແບບວ່າພໍໄດ້ຟັງຄລິບນີ້ ໄດ້ເຫັນຄລິບນີ້ນະ ເບິ່ງຍາມໃດຟັງຍາມໃດ ຮູ້ສຶກໃຈຟູຍາມນັ້ນເນາະພີ່ນ້ອງເນາະ. ດີໃຈນະພີ່ນ້ອງ ດີໃຈທີ່ດາລາທີ່ດັງລະດັບປະເທດປານນີ້ນະ ມາມັກປະເທດລາວ ມາຊື່ນຊົມປະເທດລາວເນາະພີ່ນ້ອງ. ເພິ່ນບອກວ່າປະເທດລາວ ຫຼື ຄົນລາວນະ ເປັນຄົນທີ່ນິໄສດີ ເວົ້າຈາດີ ການນຸ່ງຖືດີເນາະພີ່ນ້ອງ ໂດຍສະເພາະການນຸ່ງຖືພີ່ນ້ອງ. ທາງລຸງໝ່ຳເພິ່ນບອກວ່າ ເພິ່ນມັກ ແລ້ວກະຊື່ນຊອບໃນການນຸ່ງຖືຂອງຄົນລາວເນາະພີ່ນ້ອງເນາະ. ເຊິ່ງສາວຕຸກກໍເຊື່ອໄດ້ເລີຍນະພີ່ນ້ອງວ່າ ຄົນລາວຫຼາຍໆຄົນນະ ພໍໄດ້ເຫັນຄລິບນີ້ ໄດ້ຟັງຄລິບນີ້ນະ ຈະເວົ້າເປັນສຽງດຽວກັນວ່າ ດີໃຈທີ່ດາລາທີ່ດັງລະດັບປະເທດປານນີ້ນະ ເພິ່ນມາມັກ ມາຊື່ນຊອບປະເທດລາວເນາະພີ່ນ້ອງເນາະ. ແລະທາງລຸງໝ່ຳກໍເພິ່ນກໍໄດ້ແນະນຳໄປເນາະພີ່ນ້ອງວ່າ ໃຜທີ່ທ່ຽວປະເທດໄທທົ່ວແລ້ວ ຢາກຫາບ່ອນທ່ອງທ່ຽວນະ ຄືມາທ່ຽວຢູ່ທີ່ປະເທດລາວເນາະພີ່ນ້ອງ ເພາະວ່າຢູ່ທີ່ປະເທດລາວນະ ມີສະຖານທີ່ທ່ອງທ່ຽວຄ່ອນຂ້າງຫຼາຍເນາະພີ່ນ້ອງເນາະ. ແລ້ວທາງລູກສາວຂອງເພິ່ນເນາະພີ່ນ້ອງ ເພິ່ນກະບອກມາວ່າ ທາງປະເທດລາວນະ ຖ້າຫາກວ່າໃຜທີ່ຕ້ອງການທ່ຽວແບບທຳມະຊາດ ທຳມະຊາດນະ ໃຫ້ມາທີ່ປະເທດລາວເນາະພີ່ນ້ອງເນາະ ເພາະວ່າຢູ່ທີ່ປະເທດລາວນະ ສະຖານທີ່ທ່ອງທ່ຽວນະ ສ່ວນມາກນະ ຈະໄປທາງທຳມະຊາດເນາະພີ່ນ້ອງເນາະ ເປັນທຳມະຊາດທີ່ແທ້ຈິງເນາະພີ່ນ້ອງ ເປັນທຳມະຊາດທີ່ບໍ່ໄດ້ປຸງແຕ່ງເນາະພີ່ນ້ອງ. ຄືແບບວ່າສາວຕຸກກະເປັນຄົນໜຶ່ງເດ້ພີ່ນ້ອງ ທີ່ມັກໄປທ່ຽວໃນສະຖານທີ່ທີ່ເປັນທຳມະຊາດແບບນີ້ເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ຄວາມສຳພັນທີ່ດີລະຫວ່າງໄທກັບລາວຂອງເຮົາ ກໍຄືແບບວ່າແຮ່ງນັບມື້ກໍແຮ່ງແບບວ່າມີຄວາມສຳພັນທີ່ດີຂຶ້ນມາເລື້ອຍໆເນາະພີ່ນ້ອງເນາະ. ສາວຕຸກດີໃຈ ແລ້ວກໍພູມໃຈເດ້ພີ່ນ້ອງ ທີ່ລະຫວ່າງໄທລາວນະ ເປັນເພື່ອນບ້ານດຽວກັນເນາະພີ່ນ້ອງ. ຄືແບບວ່າທາງປະເທດໄທ ແລະ ປະເທດລາວນະພີ່ນ້ອງ ມີອີ່ຫຍັງທີ່ຄ້າຍໆຄືກັນເກືອບຈະທຸກຢ່າງເລີຍເນາະພີ່ນ້ອງ ວ່າທາງວັດທະນະທຳກໍອັນດຽວກັນ ການເວົ້າຈາກໍອັນດຽວກັນ ໂດຍສະເພາະການເວົ້າຈາພີ່ນ້ອງ ເຮົາເວົ້າກັນເຂົ້າໃຈງ່າຍ ເຮົາບໍ່ຕ້ອງໃຊ້ລ່າມແປເນາະພີ່ນ້ອງ ເຮົາສາມາດເຂົ້າໃຈກັນໄດ້ທຸກເລື່ອງເນາະພີ່ນ້ອງເນາະ. ແລະ ວັດທະນະທຳກໍອັນດຽວກັນ ການກິນການຢູ່ກໍອັນດຽວກັນ ການດຳລົງຊີວິດນະ ຍັງຄ້າຍຄືກັນແທບທຸກຢ່າງເນາະພີ່ນ້ອງ. ນີ້ແຫຼະພີ່ນ້ອງ ນີ້ຄືເພື່ອນບ້ານທີ່ແທ້ຈິງ ເປັນເພື່ອນບ້ານທີ່ແບບວ່າ ບໍ່ມີປະເທດໃດໃນໂລກນີ້ທີ່ຈະມາເທົ່າ ທີ່ຈະມາຄ້າຍໆຄືກັນກັບປະເທດໄທກັບປະເທດລາວອີກແລ້ວເນາະພີ່ນ້ອງ. ແລະ ທຸກວັນນີ້ກໍຄືປະເທດໄທ ແລະ ປະເທດລາວ ບໍ່ໄດ້ເປັນແຄ່ເພື່ອນບ້ານດຽວກັນແລ້ວເນາະພີ່ນ້ອງ ເພາະວ່ານັບມື້ກໍຄືແບບວ່າເລີ່ມມີຄູ່ຮັກລະຫວ່າງໄທລາວນະ ເລີ່ມຫຼາຍຂຶ້ນມາເລື້ອຍໆເນາະພີ່ນ້ອງເນາະ. ແລະກະຕໍ່ໄປກະຈະເລີ່ມມີລູກຊອດລະຫວ່າງໄທລາວນີ້ກະຫຼາຍຂຶ້ນມາເລື້ອຍໆເນາະພີ່ນ້ອງ. ເພາະສະນັ້ນຄືເພິ່ນວ່າແຫຼະພີ່ນ້ອງວ່າ ທາງ FC ກະເມັ້ນມາຫາສາວຕຸກເນາະພີ່ນ້ອງວ່າ ໄທກັບລາວນະ ບໍ່ແມ່ນເພື່ອນບ້ານດຽວກັນ ແຕ່ເປັນສາຍເລືອດດຽວກັນແລ້ວເນາະພີ່ນ້ອງ. ຄືສາວຕຸກໄດ້ຍິນຄຳເວົ້າຄຳນີ້ອອກມາຈາກ FC ເນາະພີ່ນ້ອງ ສາວຕຸກຮູ້ສຶກດີທຸກໆຄັ້ງເນາະພີ່ນ້ອງ. ດີໃຈທີ່ທາງຄົນໄທນະ ເພິ່ນເຫັນຄົນລາວນະ ບໍ່ໄດ້ເປັນແຄ່ເພື່ອນບ້ານ ແຕ່ວ່າເປັນສາຍເລືອດດຽວກັນເນາະພີ່ນ້ອງເນາະ. ສາວຕຸກເອງໄດ້ຍິນຄຳນີ້ ສາວຕຸກດີໃຈ ແລ້ວກະມີຄວາມສຸກເນາະພີ່ນ້ອງເນາະ. ແລ້ວພໍມາເຫັນວ່າທາງດາລາທີ່ດັງລະດັບປະເທດປານນີ້ ເພິ່ນຍັງມາມັກມາຊື່ນຊອບໃນວັດທະນະທຳລາວນະພີ່ນ້ອງ ສາວຕຸກແຮ່ງດີໃຈເນາະພີ່ນ້ອງເນາະ. ແລະ ສາວຕຸກເອງກະຢາກໃຫ້ຄວາມສຳພັນດີໆແບບນີ້ນະ ດີຕໍ່ກັນໄປຕະຫຼອດເນາະພີ່ນ້ອງ. ໄທລາວພີ່ນ້ອງດຽວກັນ ສາຍເລືອດດຽວກັນເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.